ཨི་བོ་ཨ་ཀཱ་ཤ་ཝཱ་ཎི་ལེ་ཨིན། ཀ་ས་ཏ་ངི་ཞེ་རང་ངི་ཚེ་བརྟན་བཀྲ་ཤིས་ནེ་ཤན་སུ་ཚ་ན་མཛད། ལ་དྭགས་ཐེ་ཏེ་འཛམ་གླིང་ངི་ཁག་སོ་སོའི་ནང་ང་དེ་རིང་སངས་རྒྱས་ཤཱཀྱ་ཐུབ་པའི་དུས་ཆེན་གསུམ་འཛོམས་མ་དད་གུས་ཆེན་མོ་དང་ཐད་པོ་དགའ་མོ་ཉམ་པོ་ཨོར་སིན་ཅིག་དང་ནོག། གཙོ་གཞུང་ངི་ནང་བློན་ཨ་མིད་ཤཱས་དེ་རིང་དུས་ཆེན་གསུམ་འཛོམས་མི་སྐབས་སངས་རྒྱས་བཅོམ་ལྡན་འདས་སི་རིང་བསྲེལ་རིན་པོ་ཆེ་མཇལ་ཁའི་བཀྲ་ཤིས་རྟེན་འབྲེལ་མཛད་དེ་ནོག། ཡང་ཐོ་རེས་ནེ་ཕར་ལ་ཞི་བའི་ཚལ་ལི་ཀ་ལ་དྭགས་སི་དད་ལྡན་མི་མང་ཀུན་ལ་སངས་རྒྱས་སི་སྐུ་གདུང་རིན་པོ་ཆེ་མཇལ་ཁ་ཚིར་ཚིར་ལ་སལ་ལ་མཛད་ཅེས་ཨིན་ནོག། ཀ་ས་ཏ་ཤན་སུལ་ཀུན་ཞིབ་གསལ་མཛད་དེ་ས་ན་མཛད། ལ་དྭགས་ཐེ་ཏེ་འཛམ་གླིང་ངི་ཁག་སོ་སོའི་ནང་ང་དེ་རིང་སངས་རྒྱས་ཤཱཀྱ་ཐུབ་པའི་དུས་ཆེན་གསུམ་འཛོམས་མ་དད་གུས་ཆེན་མོ་དང་ཐད་པོ་དགའ་མོ་ཉམ་པོ་ཨོར་སིན་ཅིག་དང་ནོག། ལ་དྭགས་སི་ནང་ང་དུས་ཆེན་གསུམ་འཛོམས་མི་མཛད་སྒོ་ཆེ་ཤོས་པོ་ཞི་བའི་ཚལ་ལི་གསུང་ཆོས་ར་བའི་ནང་ང་མ་གཟབ་རྒྱས་སི་ཡ་མཛད་དེ་ནོག། ཨི་དུས་གཙོ་གཞུང་ངི་ནང་བློན་ཨ་མིད་ཤཱས་སྐུ་མགྲོན་གཙོའི་ཚུལ་ལ་ཐུགས་ས་མཛད་དེ་ནོག། ཡང་སངས་རྒྱས་སི་སྐུ་གདུང་རིན་པོ་ཆེ་མཇལ་ཁའི་བཀྲ་ཤིས་རྟེན་འབྲེལ་མཛད་དེ་ནོག། ཨི་སྐོར་ཨ་ང་ཞའི་ཐུགས་སྨོན་ནེ་ཨི་སྙན་སྒྲོན་པོ་ས་ན་མཛད། སངས་རྒྱས་ཐུགས་རྗེ་ཅན་ནི་དུས་ཆེན་གསུམ་འཛོམས་ཡང་ན་ཝེ་སག་བུདྡྷ་པུར་ནི་མ་ཞི་བའི་ཚལ་ལི་ཀ་དད་གུས་ཆེན་མོའི་ཐོག་ནེ་རྩི་སྲུང་མཛད་དུས། བདུན་ཕྲག་གཉིས་སི་སངས་རྒྱས་ཐུགས་རྗེ་ཅན་ནི་སྐུ་ཡི་རིང་བསྲེལ་རིན་པོ་ཆེ་མཇལ་ཁ་སལ་ཅེས་ཅན་པ་ནང་བློན་ཨ་མིད་ཤཱའི་འགོ་འཛུགས་རྟེན་འབྲེལ་མཛད། སྟིང་ནེ་ཁོང་ངིས་མི་མང་ཀུན་ལ་གསུང་བཤད་སལ་ལེན་ཅིག་དང་སངས་རྒྱས་སི་གསུང་ཟབ་མོ་ཀུན་ལོ་2500ཞིག་གི་སྔོན་ལ་གསུངས་ཏེ་ཡོད་ཁན་བོ་ད་ལྟའི་དུས་ལའང་ཟབ་མོ་གྱུར་ཏེ་ཡོད་ཁན་ནི་སྐོར་ལ་གྲོས་བསྡུར་མཛད། उस वक्त बुद्ध का ज्ञान जितना प्रासंगिक था, आज 2500 साल के बाद बुद्ध का ज्ञान दुनिया के लिए बहुत ज्यादा प्रासंगिक। बुद्ध के 2500 साल के बाद भी बुद्ध का ज्ञान बहुत ज्यादा प्रासंगिक है और मैं तो आशा करता हूँ कि भारत के ज्ञान को, तथागत के महान संदेश को पूरी दुनिया समझे, स्वीकारे, समाधान के रास्ते पर आगे चले और मध्यम मार्ग को स्वीकार कर आगे चले। ཨི་སང་སྔོན་ལ་སྲིད་སྐྱོང་གཞོན་པ་ཝི་ཀེ་སག་སེ་ནེ་ད་ལོ་སངས་རྒྱས་སི་དུས་ཆེན་གསུམ་འཛོམས་པོ་མ་སད་ཅན་ཞིག་གྱུར་ཏེ་ཨིན་ནོག་མོལ་ལེན་ཅིག་དང་འཛམ་གླིང་གང་པོ་ནེ་མི་མང་མང་པོ་ཞིག་ཞལ་འཛོམས་ལ་དྭགས་ལ་སྐྱོད་ཅེས་སི་རེ་བ་མངོན་བཅུག་ག་མཛད། यह प्रदर्शनी विश्व के कोने कोने से religious leaders, monks, historians, scholars, researchers, pilgrims और टूरिस्ट के साथ साथ आम लोगों को एक साथ मंच पर लाने का काम। ཨིན་ན་དུས་ལ་སྐྱབས་རྗེ་འབྲུག་པ་ཐུགས་སྲས་རིན་པོ་ཆེ་མཆོག་གི་ད་ལོའི་སངས་རྒྱས་ཐུགས་རྗེ་ཅན་ནི་དུས་ཆེན་གསུམ་འཛོམས་རྩི་ཅེས་པོ་ཤ་གྲབས་ཤིག་གྱུར་ཏེ་ཡོད་ཁན་ནི་སྐོར་ལའང་གསུང་ང་མཛད། This year, the Buddha Purnima celebration in the divine presence of sacred holy relic is both significant and historic. As per my knowledge, the Buddha relic were brought to Ladakh in 1950. So it is after more than 75 years that Ladakh has fortune to have the holy relic in one of the oldest Buddhist fortunes of India civilization. ཨི་སང་སྔོན་ལ་ལ་དྭགས་ནང་པའི་ཚོགས་སྡེ་ཁྲི་པ་ཚེ་རིང་རྡོ་རྗེ་ལག་རུ་གི་ད་ལོ་ནི་རིང་བསྲེལ་རིན་པོ་ཆེ་མཇལ་ཁ་སལ་ཅེས་སི་རིང་ལ་ལ་དྭགས་པ་ཚང་མ་ལ་མཇལ་ཁ་ཐོབ་ཅེས་སི་སྐལ་བ་བཟང་པོ་ཞིག་ཐེ་མཛད། ये बुद्धा का रिलिक्स लद्दाख में 75 सालों के बाद यहाँ पर लाया है। 1951 में वेनरेबल बकुला रिम्पोची ने रिलिक्स लद्दाख लाया था और उस वक्त मैं अनुमान कर सकता हूँ कि लद्दाख में सारे लोगों ने इस रिलिक्स का दर्शन नहीं किया होगा, क्योंकि उस वक्त लद्दाख रोड से कटा हुआ था और रिलिक्स के दर्शन के लिए ले आना बहुत मुश्किल था। और इस बार एक गोल्डन अपॉर्चुनिटी है पूरे लद्दाख के जनता के लिए, क्योंकि इस बार भगवान बुद्ध का रिलिक्स लेह में इसका दर्शन 15 दिन के लिए होगा और हमें उम्मीद है कि पूरे लद्दाख के 100% लोगों को ये दर्शन करने का मौका मिलेगा। ལེ་ལུང་འཕྲིན་ཁང་ནེ་ཚུ་ལི་སྡེ་ཁག་གི་ཕི་ཡ་དབྱངས་ཅན་སྒྲོལ་མ། སྲིད་བློན་ན་རེན་དར་མོ་དིས་སངས་རྒྱས་བཅོམ་ལྡན་འདས་སི་དུས་ཆེན་གསུམ་འཛོམས་མི་སྐབས་སངས་རྒྱས་སི་གསུང་ཆོས་ཟབ་མོ་ཀུན་རྒྱ་གར་མ་ཚད་འཛམ་གླིང་གང་པོའི་ནང་ང་དར་ཁྱབ་ཆེན་ཡོད་ཁན་ནི་སྐོར་ལ་ཤད་ད་མཛད་དེ་ནོག། ཡང་རྒྱ་གར་རི་མི་མང་ཀུན་ནི་སངས་རྒྱས་ཐུགས་རྗེ་ཅན་ནི་ཐོས་བསམ་སྒོམ་གསུམ་མི་གསུང་ཟབ་མོ་ཀུན་ལག་ལེན་མཛད་དེ་ཡོད་ཁན་ནི་སྐོར་ལ་ཤད་ད་མཛད་དེ་ཅིག་ཨི་བོ་མོལ་ལ་མཛད། बुद्ध का मार्ग है परियत्ति, पटिपत्ति और पटिवेध, यानी theory, practice and realisation. Bharat इन तीनों ही बिंदुओं पर तेजी से आगे बढ़ रहा है। हमने भगवान बुद्ध के मूल्यों का निरंतर प्रसार किया है। हमने बुद्ध की शिक्षाओं को जन जन तक पहुंचाने के लिए एक समर्पण भाव से काम किया है। बुद्ध पूर्णिमा प्रत्येक भारतीय के लिए एक विशेष दिवस है। हमें गर्व होना चाहिए कि भारत करुणा, सेवा और त्याग की शक्ति दिखाने वाले महामानव भगवान बुद्ध की धरती है, जिन्होंने विश्व भर में लाखों लोगों का मार्गदर्शन किया। ये बुद्ध पूर्णिमा भगवान बुद्ध को स्मरण करते हुए उनके रास्ते पर चलने का प्रयास करने का, संकल्प करने का और चलने का हम सबका दायित्व को पुनः स्मरण कराता है। གཙོ་གཞུང་ངི་ནང་བློན་ཨ་མིད་ཤཱས་ལ་དྭགས་སི་གཟིགས་སྐོར་རི་ཞག་གཉིས་པའི་ཞག་ག་དབུས་གཞུང་ནང་པའི་རིག་གནས་གཙུག་ལག་སློབ་གཉེར་ཁང་ནང་ང་མཛད་སྒོ་ཞིག་གི་སྐབས་ཝར་ཅུ་ཨལ་བརྒྱུད་དེ་ཀར་གིལ་ལི་ནང་ང་ཞག་ག་འོ་མ་ལི་ཊར་10000ཐོན་སྐྱེད་མཛད་ཐུབ་ཅེས་ཅན་ནི་མིལཀ་པྲོ་སེ་སིང་པ་ལན་ནི་འགོ་འཛུགས་རྟེན་འབྲེལ་མཛད་དེ་ནོག། ཨི་དུས་ནང་བློན་ནིས་ལ་དྭགས་པ་མི་མང་ཀུན་ནིས་ཡུལ་ལི་སྲུང་སྐྱོབ་བི་ཐོག་ག་ཁག་ཆེན་མོ་རྣམས་སེ་ཡོད་ཁན་ནི་སྐོར་ལ་ཤད་ད་མཛད་དེ་ཅིག་ཨི་བོ་མོལ་ལ་མཛད། हम चाहते हैं कि ये सीमांत प्रदेश आत्मनिर्भर बने और मैं तो धन्यवादी हूँ लेह, लद्दाख और कारगिल के बाशिंदों का। भारत पर जब जब इस सीमा से संकट आया, सेना बाद में पहुंची, पहले लद्दाख वालों ने अपने सीने पर गोली खाई है और देश की रक्षा। भारत स्काउट का इतिहास कश्मीर से कन्याकुमारी और द्वारका से लेकर कामाख्या तक पूरा देश जानता है। लद्दाख वालों की देशभक्ति, देश की सुरक्षा और ये बहुत बड़े भूभाग की भारत के साथ जुड़े रहने की तत्परता, ये हमेशा भारत का हर नागरिक इसका प्रशंसा भी करता है और भूरी भूरी प्रशंसा कर कर आपके प्रति कृतज्ञ भी है। ཐོ་རེས་ནེ་ཕར་ལ་ལ་དྭགས་སི་ཡུལ་ཁག་སོ་སོའི་དད་ལྡན་མི་མང་ཀུན་ལ་སངས་རྒྱས་ཐུགས་རྗེ་ཅན་ནི་རིང་བསྲེལ་རིན་པོ་ཆེ་མཇལ་ཁ་ཚིར་ཚིར་ལ་སལ་ལ་མཛད་ཅེས་ཨིན་ནོག། རིང་བསྲེལ་རིན་པོ་ཆེ་མཇལ་ཁའི་རིང་ལ་གླེ་གྲོང་ཁྱེར་རི་གནས་ས་སོ་སོའི་ནང་ང་སྒྲིག་རིམ་དང་མཛད་སྒོ་སྣ་ཚོགས་ཤིག་གི་གྲ་སྒྲིག་མཛད་དེ་ཨིན་ནོག། དེ་རིང་ནེ་བཏང་སྟེ་ཨི་ན་ཟླའི་ཚེས་14ཚུགས་པ་གླེ་ཆེན་སྐུ་མཁར་ལྕོག་ལམ་སར་དྷརྨ་སེན་ཊར་མ་ཧཱ་བོ་དྷི་དང་གླེ་ཁྲོམ་དགོན་ནི་ནང་ང་འགྲེམས་སྟོན་བགྲོ་གླེང་ཡོ་ག་མེ་ཌི་ཊེ་ཤན་དང་གར་རྩེད་གླུ་དབྱངས་ཐེ་སྒྲིག་རིམ་སྣ་ཚོགས་ཤིག་གཟིགས་ར་ཕུལ་ཅེས་ཨིན་ནོག། དེ་རིང་ལྕོག་ལམ་སར་དྷརྨ་སེན་ཊར་རི་ནང་ང་ཨིན་ཊར་ནེ་ཤ་ནལ་བུ་དིསྚ་ཀོན་ཕེ་ཌེ་རེ་ཤན་ནི་ཕྱོགས་ནེ་དུས་གསུམ་མི་སངས་རྒྱས་གུ་རུ་རིན་པོ་ཆེའི་སྐུ་ཚེ་མཛད་རྣམ་དང་འབྲེལ་ཏེ་འགྲེམས་སྟོན་ཞིག་གྲ་སྒྲིག་མཛད་དེ་ནོག། ཡང་དེ་རིང་ཕི་ཏོག་གླེ་མཁར་རི་ཀ་སྐོར་གཡེང་ལས་ཁུངས་སི་ཕྱོགས་ནེ་སའུནཌ་ཨེནཌ་ལའིཊ་ཤོ་ཞིག་ཡང་གྲ་སྒྲིག་མཛད་དེ་ཨིན་ནོག། འི་གནས་ཚུལ་ཀུན་ཉེ་ཞ་རང་ལྷན་རྒྱས་ལ་ཨ་ཀཱ་ཤ་ཝཱ་ཎི་གླེ་ནེ་གསན་ཅེས་ལ་ཕུལ་ལིན་ཅིག་དང་ཨིན། ཟངས་དཀར་རི་ཟེཌ་ཨི་ཨོ་དང་སི་ཌི་པི་ཨོ་གཉིས་ཀའི་ཟུང་འབྲེལ་ལ་ཟངས་དཀར་རི་གར་ཞ་རྫོང་ཁག་གི་ཨག་ཤོད་ནེ་རན་ཐག་ཤ་ཚུགས་པའི་སྒམ་ཡུལ་སོ་སོའི་ཨང་གན་ཝ་ཌི་གཙོ་གནས་གུན་ནི་གཟིགས་སྐོར་མཛད་དེ་ནོག། འི་དུས་ཁོང་ངི་སྒམ་ཡུལ་སོ་སོའི་ནང་ང་ཕྲུ་གུ་ཆུང་ངུན་ཀུན་ལ་སྟོབས་ཟ་ཅན་ནི་ཟབ་ཐུང་ངི་རིགས་ཀུན་དུས་སི་ཀ་ཐོབ་ཅུག་ཅེས་སི་དམིགས་གཞི་དང་མཉམ་པོ་ཨང་གན་ཝ་ཌི་གཙོ་གནས་ཀུན་མང་ང་བརྟན་པོ་མཛད་ཅེས་ལ་ཤེད་སལ་ལ་མཛད་དེ་ནོག། ཨིན་ན་དུས་ལ་ཁོང་ངི་ཨང་གན་ཝ་ཌི་གཙོ་གནས་གུན་ནི་ཀ་ལྡ་ནི་བཟོའི་ཞབས་ཏོག་གུན་ནི་ལྟ་རྟོག་ཚད་ལེན་ན་མཛད་དེ་ནོག། ཡང་ལས་ཚིར་རི་ནང་ང་མེད་ཁན་ནི་ཁང་པ་གུན་ལས་ཚིར་རི་ནང་ང་ཁྱོང་ཅེས་ལ་འབྲེལ་ཡོད་ཁག་ཁུར་པ་གུན་ལ་བསླབ་བྱ་སལ་ལ་མཛད་དེ་ནོག། ཏེ་ན་ཙོགས་ལ་ཟེཌ་ཨི་ཨོ་དང་སི་ཌི་པི་ཨོ་གུན་ནི་གཞུང་ངི་སློབ་གྲྭ་གུན་མང་ང་བརྟན་པོ་མཛད་ཅེས་དང་ཨང་གན་ཝ་ཌི་གཙོ་གནས་གུན་ནི་ཀ་པོ་ཤན་ཊེ་ཀར་གུན་ཚིར་ནང་བཞིན་བཀོལ་ཅེས་ལ་བསླབ་བྱ་སལ་ལ་མཛད་དེ་ནོག། ཡང་སྒམ་ཡུལ་པ་གུན་ལ་ཨའི་སི་ཌི་ཨེས་སི་འཆར་གཞིའི་ཕན་ཐོགས་གུན་ནི་སྐོར་ལ་ཧ་གོ་སྤེལ་ལ་མཛད་དེ་ནོག། དེ་རིང་འཛམ་གླིང་སྤྱིའི་ལ་ནི་ཀ་ལྷ་པ་གུན་ནི་ཞག་ག་རྩིན་ཅིག་དང་ནོག། ཡུལ་ལི་རྒྱུ་ནོར་དཔལ་འབྱོར་དང་ཡར་རྒྱས་གོང་འཕེལ་ལི་ཐོག་ག་ལྷ་པ་གུན་ནི་ཁག་ཆེན་མོ་ཡོད་ཁན་གུན་ལ་རྩི་བ་ཕུལ་ཅེས་དང་ལྷ་པ་གུན་ནི་དཀའ་ལས་དོན་ས་གུན་སེལ་ཐབས་ཕིང་ཅེས་སི་ཁག་ཅིག་གི་ཚུལ་ལ་ལོ་གཞུང་མེ་ཟླའི་ཚེས་1གི་ཞག་པོ་འཛམ་གླིང་གང་པོའི་ནང་ང་ལྷ་པ་གུན་ནི་ཞག་གི་ཚུལ་ལ་རྩིན་ཅིག་དང་ནོག། ཨའི་བེགས་བཀའ་བློན་ནི་འགོ་པ་བསོད་ནམས་རིག་འཛིན་ནིས་ལ་དྭགས་དབུས་གཞུང་མངའ་སྡེའི་སྲིད་སྐྱོང་གཞོན་པ་ཝི་ཀེ་སག་སེ་ནའི་མཚན་ནི་ཀ་ཞུ་ཤོག་ཅིག་ཕུལ་ཏེ་ཨའི་བེགས་བཀའ་བློན་ནི་ནང་ང་དགོན་པ་གསར་བཞེངས་སི་ཕིའ་ལམ་མེད་ཅེས་པའི་བཞག་སྟེ་དཀའ་ལས་ཤ་འབྱུང་ཡོད་ཁན་ཨའི་བེགས་བཀའ་བློན་ནི་ཕིའ་ཨེམ་སི་ཝརྜ་སོ་སོ་སལ་ཅེས། ས་ཀྱད་དི་པློཊ་124བགོས་ཏེ་སལ་ཅེས་སི་ཕིའ་ཨེ་ལོཊ་མེནཊ་ཨོར་ཌར་སལ་ཅེས་དང་ཨའི་བེགས་བཀའ་བློན་ནི་བོ་གླེ་ནང་ང་སྤེ་ར་བསྟན་ཅེས་ཅན་ནི་བཀའ་བློན་ཞིག་མཛད་ཅེས་ལ་གཞུང་ངི་ཕྱོགས་ནེ་ཁས་ལེན་མཛད་དེ་ཡོད་ཁན་བོ་ལས་ཚིར་ནང་ང་ཁྱོང་ཅེས་ལ་ཞུ་བ་ཕུལ་ལ་མཛད་དེ་ནོག། གླེ་དང་ཉེ་འཁོར་རི་གནས་ས་སོ་སོའི་ནང་ང་དེ་རིང་གནམ་འཁོར་ཏེ་ལུས་ཏེ་ནོག། གནམ་ལས་ལས་ཁུངས་སི་ཤད་ཁན་ནང་བཞིན་ཐོ་རེས་ནེ་བཏང་སྟེ་མེ་ཟླའི་ཚེས་5ཚུགས་པ་ཡུལ་ལྗོངས་སི་གནས་ས་མང་ཆེ་བའི་ནང་ང་གནམ་འཁོར་ཏེ་ལུས་ཤེས་དང་གནས་ས་ཁ་ཅིག་གི་ནང་ང་ཆར་པ་མང་ཉུང་འབབ་ཤེས་སི་ཚོད་བསྟན་ཏེ་ཡོད་དེ་ནོག། ཡང་མེ་ཟླའི་ཚེས་6ནེ་ཚེས་9ཚུགས་པ་གནམ་ཐངས་ཏེ་ལུས་ཤེས་སི་རེ་བ་ནོག། ཨའི་པི་ཨེལ་ཀིར་ཀེཊ་རི་ནང་ང་དེ་རིང་ཕི་ཏོག་ཆུ་ཚོད་7དང་ཕེད་ནེ་ཕར་ལ་ཇའི་པུར་རི་ནང་ང་ར་ཇི་སི་ཐན་རོ་ཡལས་དང་ལྡི་ལི་ཀེ་པི་ཊལས་གཉིས་ཀའི་བར་ལ་འགྲན་བསྡུར་རྩེ་ཅེས་ཨིན་ནོག། གླེ་རླུང་འཕྲིན་ཁང་བརྒྱུད་དེ་ལ་དྭགས་སི་གནས་ཚུལ་གུན་སྔ་ཏོག་ཆུ་ཚོད་9། ཉི་མའི་ཆུ་ཚོད་2དང་སྐར་མ་55། ཕི་ཏོག་ཆུ་ཚོད་5དང་ཕི་ཏོག་ཆུ་ཚོད་7དང་སྐར་མ་15གུན་ནི་ཀ་གསན་ཅེས་ལ་ཕུལ་ལིན་ཅིག་དང་ནོག། མི་མང་ཀུན་ནི་ལ་དྭགས་སི་གནས་ཚུལ་གུན་ཕེས་བུག་ཡུ་ཊུབ་དང་ཨེགས་གུན་ནི་ཀ་AIR ནིའུས་གླེ་བརྒྱུད་དེ་ཡང་གསན་ཐུབ་ཅེས་ཡོད་དེ་ནོག། རྟིང་མཇུག་པའི་ཀ་གནས་ཚུལ་ཁག་ཆེ་གུན་ཉེ་ཞ་རང་ཡང་ལན་ཅིག་ལྡབས་ཏེ་གསན་ན་མཛད། ལ་དྭགས་ཐེ་སྟེ་འཛམ་གླིང་གི་ཁག་སོ་སོའི་ནང་ང་དེ་རིང་སངས་རྒྱས་ཤཱཀྱ་ཐུབ་པའི་དུས་ཆེན་གསུམ་འཛོམས་མ་དད་གུས་ཆེན་མོ་དང་ཐད་པོ་དགའ་མོ་མཉམ་པོ་རྩིན་ཅིག་དང་ནོག། གཙོ་གཞུང་གི་ནང་བློན་ཨ་མིད་ཤཱས་དེ་རིང་དུས་ཆེན་གསུམ་འཛོམས་མི་སྐབས་སངས་རྒྱས་བཅོམ་ལྡན་འདས་སི་རིང་བསྲེལ་རིན་པོ་ཆེ་མཇལ་ཁའི་བཀྲ་ཤིས་རྟེན་འབྲེལ་མཛད་དེ་ནོག། ཡང་ཐོ་རེས་ནེ་ཕར་ལ་ཞི་བའི་ཚལ་ལི་ཀ་ལ་དྭགས་སི་དད་ལྡན་མི་མང་ཀུན་ལ་སངས་རྒྱས་སི་སྐུ་གདུང་རིན་པོ་ཆེ་མཇལ་ཁ་ཚིར་ཚིར་ལ་སལ་ལ་མཛད་ཅེས་ཨིན་ནོག། ཨ་ཀཱ་ཤ་ཝཱ་ཎི་གླེ་ནེ་ད་གནས་ཚུལ་ཐོན་ཁ་ས་དང་ཉེ་ཞ་རང་ངི་འགྲེལ་བཤད་ཙ་ན་མཛད།